နောက်ဆုံးသောကာလခရစ်တော်၏ဟောပြောချက်များတမန်တော်အားရှာဖွေခြင်းလက်တွေ့လှုပ်ဆောင်ခြင်းနှင့်သက်ဆိုင်သောနှုတ်ကပတ်တော်များကောက်နှုတ်ချက်ယခုအခါတွင်တမန်တော်လိုက်စားမှုကိုအာရုံစိုက်ပြီး၎င်းတို့အပေါ်တို့အမှုအရာများကြရောက်သောအခါဓမ္မတရားကိုရှာနိုင်တော်တူများစွာရှိသည်တင်ဒီတင့်အတွင်ရှိမာယွန်တော်ရည်ရွယ်ချက်များနှင့်ပုံမှန်မဟုတ်သောအခြေအနေများကိုဖြေရှင်းလိုလျှင်ထို့တို့ပြုလုပ်ရန်အတွက်ဓမ္မတရားကိုသင်ရှာဖွေရမည်နံပါတ်၁အနေဖြင့်တင်ဒီဖယားနှုတ်ကပတ်တော်ကိုအခြေခံပြီးမိတ္တဟာယတွင်တင့်ကိုတင်ဖွင့်ဟပြောဆိုရန်တင်ယူရမည်ပွင့်လင်းစွာမိတ္တဟာယဖွဲ့ရန်အတွက်တင့်တော်သောကြာနာတူကိုရွေးချယ်ရမည်မှာမှန်သည်အ ਨੇ ဆုံးအနေဖြင့်ဓမ္မတရားကိုချစ်ပြီးလက်ခံတော်သူလူအများစုထက်လူတဘာဝပိုကောင်းတော်သူအတော်အတန်ယိုသားဖြောင့်မှန်တူကိုရွေးချယ်သင်သည်ဓမ္မတရားကိုနားလည်တော်သူသူဤမိတ္တဟာယကြောင့်အကူအညီရရှိနိုင်သည့်သူကိုရွေးချယ်နိုင်လေပို၍ကောင်းသည်မှာအမှန်ဖြစ်သည်မိတ္တဟာယတွင်တင့်ကိုတင်ဖွင့်ပြောပြီးတင့်ဤအခက်အခဲများကိုဖြေရှင်းရန်အတွက်ဤသို့သောလူမျိုးကိုရှာဖွေခြင်းသည်ထိရောက်မှုရှိနိုင်သည်တင့်သည်မတင့်တော်တော်သူတမန်တရားကိုမချစ်ပဲစုကျေစုသို့မဟုတ်ပါရမီတာရှိသောသူကိုရွေးချယ်မိလျင်သူဒီတင့်ကိုလောင်ပြောင်ပြီးအထင်သေးလိမ့်မည်တင့်ကိုတိတ်ခါချလိမ့်မည်တင့်အတွက်အကျိုးရှိမည်မဟုတ်ပေတစ်ဖက်တွင်မိမိကိုယ်ကိုဖွင့်ဟပြောဆိုခြင်းတည်းဖယားရှိကိုလာပြီးဖယားထံဆုတောင်းရာတွင်လှုပ်ဆောင်တင့်တော်နီးလန်းဖြစ်သည်ရဲမတူတပါတို့အားတမတရားကိုမိတ္တဟာယဖွဲ့တင်သည့်နီးလန်းလဲဖြစ်သည်ငါတွင်ရည်ရွယ်ချက်များအခက်အခဲများရှိသည်ငါဤစိတ်တွင်အခြေအနေကမကောင်းပေအပြတ်တဘောဆောင်သည်ဤသူကိုများငါမပြောချုပ်တီးထားလိုက်မည်ဟုတွေးလျက်အမှုအရာများကိုဆက်မြုပ်တိတ်မထားနှင့်တင်ဒီအမှုအရာများကိုမဖြေရှင်းပဲအစဉ်ချုပ်တီးထားလင်တင်ဒီပို၍အစဉ်အပြတ်တဘောဆောင်လာလိမ့်မည်တင်ဤအခြေအနေသည်ပို၍ပင်အစဉ်ကျဆင်းလိမ့်မည်တင်ဒီဖယားထံဆုတောင်းခြင်းစိတ်ရှိမည်မဟုတ်ပေဤဒီမှာပြောင်းပြန်လန့်ရန်ခက်ခဲသောအရာဖြစ်သည်ထို့ကြောင့်တင်ဤအခြေအနေသည်မြည်တို့ပင်ဖြစ်စေတင်ဒီအပြတ်တဘောဆောင်သည်ဖြစ်စေအခက်အခဲကြုံနေရသည်ဖြစ်စေတင်ကိုယ်တိုင်ဤတကိုယ်ရေစိတ်တက်လုံးစုံမှုများသို့မဟုတ်အစီအစဉ်များမြည်တို့ရှိသည်ဖြစ်စေတင်မြည်သည့်အရာအားသိရှိလာသည်ဖြစ်စေသို့မဟုတ်စစ်စိမ်မှုမှတဆင့်တဘောပေါက်လာသည်ဖြစ်စေတင်ဒီထင်မြင်ခံစားရသည့်အတိုင်းပြောဆိုရန်နှင့်မိတ္တဟာယဖွဲ့ရန်အတွက်တင်ယူရမည်ဖြစ်ကတင်မိတ္တဟာယဖွဲ့သည်နှင့်အမျှတန်ရှင်တော်ဝိညာဉ်တော်သည်အလုံးလှုပ်ဆောင်မည်ဖြစ်သည်ဒီလင်တန်ရှင်တော်ဝိညာဉ်တော်သည်မြည်သို့လှုပ်ဆောင်သနည်းသူသည်တင့်အားညံအလင်းဖွင့်ပြပြီးအလင်းပေးကပြတနာဤပြင်းထန်မှုကိုမြင်စေသည်သူဒီတင့်အားပြတနာဤအရင်အမြင့်နှင့်အနှစ်သာရအားတတိမှုမိစေသည်ထို့နောက်တင့်ကိုတမတရားနှင့်သူရည်ရွယ်ချက်များကိုတဖြည်းဖြည်းနားလည်စေပြီးလက်တွေ့လှုပ်ဆောင်မှုလမ်းကြောင်းမြင်ခွင့်ပေးကတမတရားစစ်မှန်မှုထဲသို့ဝင်ရောက်ခွင့်ပေးသည်လူတယောက်ကပွင့်လင်းစွာမိတ္တဟာယဖွဲ့နိုင်လင်၎င်းတို့သည်ဓမ္မတရားအပေါ်ယိုသားသောတဘောထားတစ်ခုရှိသည်ဟုဆိုလိုသည်၎င်းတို့သည်ယိုသားတူဟုတ်မဟုတ်ကိုဓမ္မတရားအပေါ်၎င်းတို့၏တဘောထားဖြင့်အကဲဖြတ်သည်
ยูดาโดลูดอูดีอาแค่อาแค่มีเนี่ยจงยาตัวอาคาและกางจูมีมีอาสูมีที่พิเศษอาเนี่ยที่พิเศษพยายามจะเข็นอียี่เวชมีอาโกพิเศษยันอารมณ์อาพิจิตคู่กูชาพุจูซาเย่เนี่ยและกางจูอีพิจารณาจมหัวอาแค่อาแค่กูพิเศษพูนิลังกูชาพุเย่พยายามจะเข็นแทนและกางจูอันเนี่ยสุดดังใจเลยมี ดีเลยไม่ได้หายาพยายามมีอาชาลุ่มยากูชาพุยจ้าเลยมีสิกติกาเอาจะทรงจะยาพิเศษเจ้าไม่จริงนะเจ้ากูยิ่งอยู่ยันจะทรงจะอู้กูแล้วกางดูชาในเชมเข้าไปแต่มาจะยาเสมามูเทตัววิญญาณอาแค่อาแค่ในปัตตาอยู่แล้วกางเยี่ยมมาทรวลานายันในปัตตาอยู่แล้วกาง อภิเษกคู่กูเลยกางดูชาในจ้าเจนพิธีลูดอูอีเส้นนั่งเทชีมาพิเศษยาตีดอภิเษกจะพอสังที่อายามยาเน่สู้ดออายามยากูเกวเวเชนดีโจลูอีจาวเวนแทนสังเชนเน่อัตเตวิญญาเชนดูอปอได้ยัดจูเตยาเลยมีลูดอูอีเส้นนั่งเทด้วย พยายามจะเข็นอปอผิวเส้นเปื้อนเลนเชมชีเบเลนเลเลซาเชนตาอันเนี้ยเก่งเอาในเชนดีอันลงอันเดียมยาดีเลนเลเลซาจะโดนลุมยาดีฮันเล่ายาดวนโตจาดีและกางดูอปอมีดีอายาพิบยาบาเซและกางดูดวนมีดีอายุอสามยาโตมหอมีดีเซมเจนนัชมยาคันซายาไหนดีพิเศษไม่จะหายาไม่พ่อยจาไป อับเยี่ยมบามาจีเลนและกาวโนดีปมอับเพี้ยนในปองยาต่อเลยและจุยจุยมูและกาวโนอีเซนนลมยาดีอับเจ้าจะโพสังเชียนเพี้ยนอลงเว้นปีในตัวเจ้าท่าอยู่เย่าโพเป็นอันไหนไหนเพี้ยดีจีเลนเต็นดีมีตัวมีขวัญชาติมีนายมีมาเข้าไปและกาวโนเนี่ยเต็มไม่จะหายาพ่อยเลนเป็น มันต้องสกากูเตะอาและกางดูเปลี่ยนมีมาเข้าไปมาเจนนัชมยาอาเทนเลยเชมยาเนอายุอสามยาและกางดูด้วยมีมีเปลี่ยนในจางกูมีตู้กูมีและกางดูเปลี่ยนมีมาเข้าไปและกางดูกูอาชาตู้มีกาน่าเลยจะพอเป่าตัวจีเนจะพยายเนอาเทนเตะขยับไปอันยิ่งเป็นขยับมีกูสู้ยิงตัวเจ้า และกางดูดีอมุกิสามยานในปัตตาลีอสินตะเพียงตัวตัวเต็กเต็กหนีจ่าดีและกางดูอีดาวิมยากูแทนสาวหนีจ่าตัวเลยอัตตะวิญญาเชและกางดูดีไม่ใช่จ่าตัวลูและกางดูโลดีหนีดีอายาดวิมยาตมาตยาซีมีกูไม่ชาพุยจ่าเชและกางดูดีอับเยี่ยมแบนด้วยฮ่าฮ่าปะปะชีบงมาโปเบ เสียสับผู้พิเศษน่าจะยิ่งแค่ผู้พิเศษอาแม่ไม่ใช่ดีมาอีอายาดีอาจจะอาจจะคู่กูนั่นไม่เปลี่ยนดีแต่มาจะยากูมาไล่สาโรดูดูอีสิ่งนั้นลมยาเทด้วยโยกาจะคู่ชีดีอสุบายโยกาดีและกางดูอีสิ่งนั้นลมยาเทด้วยดีชีเนบีพอเท่าขยามีกูเจ้าจ่าดีและกางดูดีอายาไรกู อาชาตุมยากุมีติอาคามาพูดมาเปลี่ยนใจไปเต็นเต็นเจเจตัวเตยพงกวยชาดีอันเดียเป็นนายโดอาจจะคูเพลาบีและกางดูอีเส้นนลมยาเทด้วยโยกาพิเศษเลยอัตเตเลเปมุมชีเบปีเลนอินีอาเพียงและกางดูอปอเปย์อันเดียจ้ายาวลาดีแต่มาเดียกุและขยาดวนลุมยาดี มาพิวเซนตโลมาป่วยเล่นนายจ่าเลยแต่มาเดียกูไม่ได้หายาเพื่อเชื่อมาดเซนและกางดูอีเจตนามยากูมาพิเศษนายจ่าเลยโชเกตุโตลุมยาดีและกางดูอีจาวิมยากูเต้นเต้นเลี้ยวเปิดสว่ามาแทนสาวนายไปและกางดูดีอันนี้เนี่ยอันเนี่ยเท่าพอเชนเน่เพชรเชนเลนเชนแขยามี